ບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸດ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ເທິງເຮືອນເດີພີ່ນ້ອງ ບໍ່ໄດ້ໄປໃສຄືເກົ່າເນາະພີ່ນ້ອງເນາະ. ມື້ນີ້ກໍຢູ່ບ້ານລ້ຽງເປັດລ້ຽງໄກ່ ເບິ່ງເປັດເບິ່ງໄກ່ຄືເກົ່າເນາະພີ່ນ້ອງ. ແຕ່ສວນຜັກນະ ຖືກງົວກິນໄປເປັນທີ່ຮຽບຮ້ອຍແລ້ວພີ່ນ້ອງ ມື້ວານນີ້ເນາະພີ່ນ້ອງເນາະ. ສາວຕຸກກໍເມື່ອຍແລ້ວລະພີ່ນ້ອງ ເບິດກຳລັງໃຈທີ່ຈະປູກຕໍ່ແລ້ວເນາະພີ່ນ້ອງເນາະ. ສາວຕຸກແຫຼະອຸດສ່າທະນຸຖະໜອມມາຕັ້ງດົນຕັ້ງນານພີ່ນ້ອງ ໄປຫົດແຕ່ລະມື້ກໍແຍງຢູ່ເນາະພີ່ນ້ອງເນາະ ເພາະວ່າຜັກກໍເລີ່ມງາມແລ້ວເນາະພີ່ນ້ອງ. ສຸດທ້າຍມາງົວເຮັດບາດດຽວເບິດເລີຍພີ່ນ້ອງ ເຫຼືອກໍແຄ່ນິດໜ້ອຍເນາະພີ່ນ້ອງເນາະ. ບາດນີ້ກໍຈະອົດກິນຕົວນັ້ນ ກິນໝົດແລ້ວ ລະກໍຈະບໍ່ປູກແລ້ວລະພີ່ນ້ອງ. ຖ້າຫາກວ່າຢາກກິນກໍຄືໄປຊື້ກິນຢູ່ຕະຫຼາດເອົາເນາະພີ່ນ້ອງເນາະ. ຖ້າຫາກວ່າຈະປູກກະບໍ່ຮູ້ວ່າຍາມໃດງົວຈະມາກິນມາບຸກອີກເນາະພີ່ນ້ອງເນາະ. ຖ້າຫາກວ່າຄິດຈະປູກອີກກໍຄືຈະມາປູກຢູ່ໃກ້ໆບ້ານນີ້ແຫຼະພີ່ນ້ອງ ຈະບໍ່ລົງໄປປູກຢູ່ຂ້າງຫຼັງແລ້ວເນາະພີ່ນ້ອງເນາະ. ເພາະວ່າຢູ່ໃກ້ໆບ້ານນີ້ກະ ລອບໆບ້ານນີ້ຄືມີຮົ້ວມີກຳແພງຮຽບຮ້ອຍແລ້ວເນາະພີ່ນ້ອງ ງົວກະຈະເຂົ້າມາບໍ່ໄດ້ເນາະ. ຖ້າຫາກວ່າຢູ່ຫຼັງບ້ານລົງໄປນະ ກະຄືຍັງບໍ່ມີກຳແພງ ຍັງບໍ່ມີຕະໜົງຕະໜ່າງ ຍັງບໍ່ມີຕະໜ່າງເນາະພີ່ນ້ອງ ກະປູກໄປກະເສຍດາຍເປົ່າເນາະພີ່ນ້ອງເນາະ. ກໍເລີຍຢຸດກ່ອນພີ່ນ້ອງ ຊ່ວງນີ້ຖ້າໃຫ້ໃຈດີໆກ່ອນ ເຖິງຈະວ່າກັນໃໝ່ເນາະພີ່ນ້ອງເນາະ. ຕອນນີ້ກໍຄືອົດກິນຕົວນັ້ນໝົດແລ້ວ ລະກະຈະບໍ່ຊື້ແລ້ວ ຈະບໍ່ປູກແລ້ວລະພີ່ນ້ອງ ຈະໄປຊື້ກິນຢູ່ຕະຫຼາດເອົາເນາະພີ່ນ້ອງເນາະ. ພີ່ນ້ອງ ມາມື້ນີ້ເຮົາກໍມາເບິ່ງມາຊົມມາຕິດຕາມຄລິບຂອງທິດານ້ອຍຂອງເຮົາຄືເກົ່າເນາະພີ່ນ້ອງ. ຄືມື້ຄືນນີ້ທາງທິດານ້ອຍຂອງເຮົາກໍໄດ້ໄປຮ້ອງເພງຢູ່ທີ່ວົງ ເພັດລຳເພີນ ຫຼື ເພັດສະອອນເນາະພີ່ນ້ອງເນາະ. ເຊິ່ງນ້ອງກໍ ໂອ້ຍ ພີ່ນ້ອງ ໄປທຳໜ້າທີ່ຂອງນ້ອງເຕັມທີ່ ແລະ ດີຄືເກົ່ານັ້ນແຫຼະພີ່ນ້ອງ. ປະສົບການໃໝ່ໆ ເວທີໃໝ່ໆ ທີ່ນ້ອງບໍ່ເຄີຍໄປຮ້ອງຈັກເທື່ອເນາະພີ່ນ້ອງເນາະ. ເປັນທັງເວທີໃໝ່ ແລະ ປະສົບການໃໝ່ເນາະພີ່ນ້ອງ ເພາະວ່າການຂຶ້ນໄປຮ້ອງໃນຄັ້ງນີ້ກ່ຽວກັບລຳວົງຍ້ອນຍຸກເນາະພີ່ນ້ອງ. ເຊິ່ງການແຕ່ງໂຕຂອງດາວເຕັ້ນ ຫຼື ເປັນແບບວ່າຫາງເຄື່ອງຂອງເພິ່ນກະໄດ້ໃສ່ເສື້ອຜ້າແບບລຳວົງ ລຳວົງເນາະພີ່ນ້ອງເນາະ. ການຟ້ອນການລຳກະຄືການຟ້ອນແບບລຳວົງເນາະພີ່ນ້ອງເນາະ. ເຫັນແລ້ວລະກະງາມ ລະກະແບບວ່າເຫັນແລ້ວງາມເນາະພີ່ນ້ອງເນາະ. ເຫັນແລ້ວລະກະນຶກເຖິງອະດີດຕອນຍັງນ້ອຍເນາະພີ່ນ້ອງເນາະ ທີ່ເຫັນໜັງ ທີ່ເຫັນແບບວ່າໃນໜັງໃນລະຄອນທີ່ເຂົາເຈົ້າແຕ່ງໂຕແບບນີ້ໄປເຕັ້ນຢູ່ໜ້າຮ້ານເນາະພີ່ນ້ອງເນາະ ເຕັ້ນຢູ່ໜ້າຮ້ານ ຫຼື ຢູ່ບົນເວທີເນາະພີ່ນ້ອງເນາະ. ເຫັນແລ້ວລະກະຄິດຮອດອະດີດເນາະພີ່ນ້ອງເນາະ. ແລ້ວນ້ອງທິດາລາວຂອງເຮົາມື້ຄືນນີ້ກະໄດ້ແຕ່ງໂຕແບບລາວໆເນາະພີ່ນ້ອງ ໃສ່ຜ້າສິ້ນ ໃສ່ເສື້ອໄໝ ລະກະເອົາແພມາບ່ຽງບ່າຍເນາະພີ່ນ້ອງເນາະ. ເຫັນແລ້ວລະກະງາມພີ່ນ້ອງ ສະອາດຫູສະອາດຕາເນາະພີ່ນ້ອງເນາະ. ເຊິ່ງທາງພໍ່ຄູເພິ່ນກະຄືເກົ່ານັ້ນແຫຼະພີ່ນ້ອງ ຍັງຄົງເອກະລັກຂອງທິດານ້ອຍຂອງເຮົາຄືເກົ່າເນາະພີ່ນ້ອງເນາະ. ໃນການໄດ້ຮ້ອງເພງຄັ້ງນີ້ກະຄືຢາກໃຫ້ທາງ FC ແຟນຄລັບໄດ້ຮູ້ ຢາກໃຫ້ທາງເຈົ້າຂອງວົງໄດ້ຮູ້ວ່າທິດານ້ອຍຂອງເຮົານະ ຄືຄົນລາວພີ່ນ້ອງ ມາຈາກສະຫວັນນະເຂດເນາະພີ່ນ້ອງເນາະ. ໃສ່ສິ້ນ ໃສ່ຜ້າສິ້ນ ໃສ່ເສື້ອໄໝ ໃສ່ແພບ່ຽງບ່າຍ ເກົ້າຜົມເນາະພີ່ນ້ອງເນາະ. ເຫັນແລ້ວກະເປັນຕາຮັກເປັນຕາແພງເນາະພີ່ນ້ອງ. ສາວຕຸກເອງກະຕ້ອງຂໍຂອບຄຸນທາງພໍ່ຄູເດີພີ່ນ້ອງ ທີ່ແບບວ່າໄປຮ້ອງເພງຢູ່ໃສ ກະຍັງຄົງເອກະລັກທິດານ້ອຍຂອງເຮົາໄວ້ຄືເກົ່າເນາະພີ່ນ້ອງເນາະ. ນັ້ນກະຄືເອກະລັກຂອງຄົນລາວເນາະພີ່ນ້ອງເນາະ. ເຊິ່ງມື້ຄືນນີ້ທິດານ້ອຍຂອງເຮົາກະໄປທຳໜ້າທີ່ອອກມາໄດ້ຢ່າງດີສຸດຍອດເລີຍພີ່ນ້ອງ. ປະສົບການໃໝ່ໆ ແຕ່ວ່ານ້ອງບໍ່ເຄີຍຢ້ານເນາະພີ່ນ້ອງເນາະ. ນ້ອງສູ້ ນ້ອງສູ້ ແລະ ເຮັດອອກມາຢ່າງດີ ຢ່າງໜ້າປະທັບໃຈເລີຍພີ່ນ້ອງ. ສາວຕຸກເຊື່ອໄດ້ເລີຍນະພີ່ນ້ອງວ່າເຈົ້າຂອງວົງນະ ຈະປະທັບໃຈໃນຕົວເດັກນ້ອຍຄົນນີ້ເນາະພີ່ນ້ອງ ເພາະວ່າຄວາມສາມາດຂອງນ້ອງນະລົ້ນເຫຼືອເລີຍພີ່ນ້ອງ. ໂອ້ຍ ເຫັນແລ້ວລະກະເປັນຕາຮັກເປັນຕາສະອອນເນາະພີ່ນ້ອງ. ເຫັນຕອນທີ່ເພິ່ນຂຶ້ນໄປຮ້ອງໃໝ່ໆເນາະພີ່ນ້ອງເນາະ ເພິ່ນຈະຜິດຄີນິດໜ້ອຍເນາະພີ່ນ້ອງເນາະ. ເພິ່ນບອກວ່າເພິ່ນຕື່ນເຕັ້ນເນາະພີ່ນ້ອງ. ບໍ່ເປັນຫຍັງພີ່ນ້ອງ ເປັນການຕື່ນເຕັ້ນທີ່ໜ້າຮັກ ໜ້າຮັກເນາະພີ່ນ້ອງເນາະ. ເຫັນແລ້ວລະກະເບິ່ງໄປນຳ ຍິ້ມໄປນຳ ພາກພູມໃຈໄປນຳໃນຕົວເດັກນ້ອຍຄົນນີ້ເນາະພີ່ນ້ອງເນາະ. ເຫັນແລ້ວຊື່ນຊົມແລ້ວ ມີຄວາມສຸກດີໃຈນຳນ້ອງທີ່ນ້ອງຈະກ້າວຂຶ້ນໄປອີກກ້າວແລ້ວເນາະພີ່ນ້ອງເນາະ. ເປັນການຮ້ອງເພງລຳວົງຍ້ອນຍຸກທີ່ປະສົບການໃໝ່ໆ ແຕ່ວ່ານ້ອງເຮັດອອກມາໄດ້ຢ່າງດີສຸດຍອດເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ເຮົາກະມາຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ສາວຕຸກກະລວບລວມຄລິບທີ່ທິດານ້ອຍຂອງເຮົານະມາຮ້ອງເພງ ເພື່ອມາໃຫ້ທາງພໍ່ແມ່ FC ມາເບິ່ງມາຊົມມານຳກັນເນາະພີ່ນ້ອງ. ມາເສີມເບິ່ງປະສົບການໃໝ່ໆຂອງທິດານ້ອຍຂອງລາວພີ່ນ້ອງ. ເຊິ່ງແຕ່ລະຄລິບນີ້ ໂອ້ຍ ພີ່ນ້ອງ ນ້ອງຈັດອອກມາແບບວ່າເຫັນແລ້ວເປັນຕາຊື່ນຊົມ ເຫັນແລ້ວ ໂອ້ ພີ່ນ້ອງ ຊື່ນຊົມໃນຄວາມເກັ່ງຂອງທິດານ້ອຍຂອງເຮົາເນາະພີ່ນ້ອງເນາະ. ຫຼັງຈາກຈົບຄລິບນີ້ກະ ເຮົາກະມາ ພົບມາເຈີກັນໃນຄລິບຕໍ່ໄປເນາະ ພີ່ນ້ອງເນາະ. ສ່ວນຄລິບນີ້ສາວຕຸກກະຈະຂໍລາໄປກ່ອນເດີ. ສະບາຍດີ ສະຫວັດດີຄ່ະ.